ကဲတရားတော်မြတ်ကိုမနာကြကြသည်မီမိမိတို့ဖျံတရားတန်ခါယရဏမြတ်သုံးပါးတို့ကိုလက်အုပ်ချီမိုးရှိခိုးပြကြရောဘောအတိတိအတကအတကငါးပါးရှိပါစသည်အပြင်နေတရဏဂုံတိလာတွေစောက်တည်ပြကြရောဘောသာသနာနွယ်ဝင်တိလာရှင်နေရှင်သာမဏေတွေယဟန်တန်ခါတွေလည်းပဲမိမိတို့ရဲ့တိလာတွေကိုဆင်ခြင်နှလုံးသွင်းပြကြရောဘော သာသနာတော်နှစ်2524ခုနှစ်ကောဇာတက္ကရာထောင်300ရာ87နှစ်ဦးတို့ခေမန္တဆောင်းတွင်ကာလဆောင်းဦးတို့ဆောင်းတွင်ကာလပြန်သူလာဇန်တရေခရင်နှစ်တကူနေ့ပေါ့2024ခုနှစ်ဇန်နဝါရီလတနာပိုင်းဇန်နဝါရီလ23ရက်ဗုဒ္ဓဟူးနေ့ညတွင်ရန်ကုန်တိုင်းမရန်ကုန်မြို့နယ်မရန်ကုန် ธรรมบาลากุมีสวยรมญาติสีดีอภิวิสัยญาเทราวาระพุทธตานาปิตกฤดูจีมาสิญญ์จิ้นปะเตเตียบวยปอลีธรรมตะเป็นภาวนาเตียรอกูปัญญายันปัญญายันอมิญภิญลีลาจิ้นอปัยนยะ80ยอดตวามีเกเตียบวยจีกูพระยาชินกุรมญาติจีอานมอตัตตะอสฉีเตมหาปนามะพระยาชิกูจีเน ตรงเฉิงตรงขอกและอุชิโมชิโคปิรพ่นไหลสร้างไหลจายาอ๋อนะโมตัตตะภะคะวะอะโธอะระหะโธตัมมาตังพุทธัตตะนะโมตัตตะภะคะวะอะโธอะระหะโธตัมมาตังพุทธัตตะนะโมตัตตะภะคะวะอะโธอะระหะโธตัมมาตังพุทธัตตะ ตาดุตาดุตาดุดุยมีเบิกขุวิธรรมวิสัมปังกิยะเดวิสัมปังกิยะเตยะ2မျိုးရှိดุยมีเบิกขุวิธรรมวิสัมปังกิยะธรรมถะภาวนาวิปัตตนาภาวนาหรือภาวนา2မျိုးရှိสิทธะภาวนาปัญญาภาวนาหรือเลยขอรับบ่นี่ ဒါကိုပဲဘုရားရှင်ကတော့မြတ်ကြီးကတော့တမာတိဘာဝနာပညာဘာဝနာလို့မိန့်တော်မူတယ်။တမာတိဘာဝနာပွားများအားထုတ်ရင်ဘာထူးမှလဲစိတ္တဘာဝနာစိတ်စွမ်းအားတွေတိုးလာတယ်။ဝိပဿနာဘာဝနာပညာဘာဝနာအားထုတ်ရင်ဘာထူးမှလဲပညာဉာဏ်စွမ်းအားတွေတိုးလာတယ်။စိတ်စွမ်းအားတွေတိုးလာတဲ့အခါမှာတဏှာတွေညော့လာတာပေါ့။ ညာစွမ်းအားတွေတိုးလာတဲ့အခါမှာအဝိဇ္ဇာတွေညော့လာတာပေါ့နောက်ဆုံးတဏှာကုံအဝိဇ္ဇာကုံအဝိဇ္ဇာတဏှာတန္တရာမူလဒီနှစ်ကောင်ဒီနှစ်ခုဒီကိလေသာနှစ်ပါးတန္တရာရဲ့အမြင့်အရင်အမြင့်လို့ခေါ်တဲ့မူလဒီနှစ်ခုပဲနိုင်ရင်တန္တရာစခန်းရပ်ပြပြီးတော့နိဗ္ဗာန်ဆံဝင်တာပေါ့ တခုစီတခုစီတွေးတွေးကြည့်တော့ပညာရဲ့အမြင့်ဖြင့်လေ့လာခြင်းဆိုတာက ปัญญาญาณဆိုတာကအသက်ဘယ်လောက်ကျော်မှပညာဉာဏ်ရှိရမယ်အသက်ဘယ်လောက်အောင်ဆိုရင်ပညာဉာဏ်မရှိရဆိုတာမျိုးอ่ะမဖြစ်နိုင်ဘူးလေမဖြစ်နိုင်အသက်နဲ့လည်းမဆိုင်ဘူးပညာဉာဏ်ကဒီနေ့ဆိုပို့ပြီးတော့သဘောပေါက်နားလည်ကြမှာပေါ့နှစ်တန်းအောင်သုံးတန်းသုံးတန်းလေးတန်းကလေးတွေကိုပဲမေးတဲ့မေးခွန်းတွေဟာ အောဇီဟာကောင်းအောင်သူတို့ပညာပင်ကိုပါတဲ့ပညာဉာဏ်နဲ့သူတို့မေးကြတာအတွင်းမားတာမဟုတ်ဘူးမြင်တဲ့အတိုင်းပြောပြတာသူတို့ညာနဲ့မြင်တဲ့အတိုင်းပြောပြတာအဖြေကတော့မိဘဆရာတမန်တွေကပြောပြကြပေါ့နားလည်အောင်ရှင်းပြကြပေါ့ဒီပညာဉာဏ်ဆိုတာအသက်ရွယ်နေလွန်ဆိုင်ခုနှစ်တန်းခုနှစ်နှစ်တန်း ကိုရင်လေးတွေယဟန္တာဖြစ်တော့တာရှိတယ်လေငါးနှစ်သားတောင်ရှိတယ်လို့စာထဲပါတယ်မှာပါတယ်ငါးနှစ်သားထက်ငယ်ရင်တော့ယဟန္တာမဖြစ်ဘူးဆိုတာကဟရိယဝတ္ထုအကြည်ဓာတ်အကိန်းခန့်နိုင်ဖို့ရာတတ္တိတွေအများကြီးလိုသေးလို့တလူဆိုတာပေါ့လေအဲ့တော့ပညာဉာဏ်ဆိုတာအသက်ရွယ်နဲ့မဆိုင်ဘူးယောက်ျားမိန်းမနဲ့မဆိုင်ဘူး
Pirima Buedo made why. Tayodanig and Dagara Wagatan Yopan Lito, Bakuni, Tan Yopma Bari. Managa, oh, was it Hanedra? Shema, what is Hanedra? တလုံးညံလေးနဲ့တော့ကိုယ်တရားအထုတ်နေတာဘာညာပြည့်ရဲ့ပြုတ်တာဦးလက်စက်လောက်ညံလေးနဲ့မြန်မိမဖြစ်လို့ဆိုဟဲ့မိမရောက်ကြမရှိဘူးညံဆိုတာအမျိုးသမီးဆိုတာကခန္ဓာကိုယ်ဖွဲ့စည်းဖို့အမျိုးသားဆိုတာကခန္ဓာကိုယ်ဖွဲ့စည်းဖို့ပညာဉာဏ်ကြတော့အဲ့လိုမရှိဘူး ပညာဉာဏ်မှာယောက်ျားမိန်းမမရှိဘူးတို့လည်းပဲတို့မြတ်စွာသာသနာမှာတို့မြတ်စွာဘုရားရှင်ရဲ့တန်တနာမှာယဟနာဖြစ်ခွင့်ရှိလို့တို့လည်းဖြစ်ပြီးပြီဆိုမနာထွက်ပြီးတာမဟုတ်ကွာသာသနာတော်မှာအဲ့လို အသိဉာဏ်မှာယောက်ျားမိန်းမမရှိဘူးလေတဏှာမှာယောက်ျားမိန်းမမရှိဘူးတတဝရိယတတိတမာတိပညာမှာယောက်ျားမိန်းမမရှိဘူးအဲ့ဒီလေးပုံလေးမရှိဘူးပေါ့လေအကျင့်တာမရှိဘူးပေါ့အဲ့တော့အယွင်းနေလဲမတူပြန်ဘူးအယွင်းနေလဲမဆိုင်ပြန်ဘူးညံကလည်းအတွေးအကြုံကတဟာလျင်အတွေးအကြုံနဲ့ပတ်သက်တဲ့ညံကတဟာလျင်ဟိုတင်ယူတဲ့ညံကတဟာလျင်အချိန်ကာလကြာကြာတင်ယူရင်းဆိုတာမျိုး ဘဝတုဒ္ဒညာငါဒါလည်းအချိန်ကကြာကြာမက်မက်မက်လာရင်တိုးလာတာမျိုးတကယ်ပညာညာအစစ်ကြတော့ပညာညာဆိုတာပရိဝေဒါပေါ့လေဒါမှမဟုတ်ဘာဝနာမယဉာဏ်ကြတော့အထူးအဖြင့်ဝိပဿနာဉာဏ်ကြတော့အသက်ရွယ်နေတာကြီးတာနဲ့မဆိုင်တွေ့မိဘိက္ခူရဓမ္မဝိဇ္ဇာဘာဂိယကိုယ်မှပညာညာဘယ်လောက်ရှိသလဲဒါကြောင့်မို့ အခုကျေးဇူးတော်ရှင်ရှင်ယေဝရမထေမြတ်ကြီးနဲ့တပည့်စည်းလဲတဲ့ဆရာတော်ကြီးတို့အကြောင်းပြောနေတာအပိုင်းတော်တော်များဟန်ထွန်းထင်ပါတယ်သုံးဆယ်ကျော်ပြီနဲ့တူပါတယ်ဘာလို့ဒီဇတ်ထုတ်ကြီးပဲတခြားဇတ်ထုတ်တွေမဟုတ်တတ်လို့လားဆိုတော့မဟုတ်တတ်ဘူးပြောခံရတယ်ပြောရုံပေါ့လေဘာဖြစ်လို့ဒီဇတ်ထုတ်ပဲပြောနေရတာလဲဆိုတော့အကြောင်းအရာတစ်ခုပေါ်မှာကိုပညာဉာဏ်ဘယ်လောက်ထိမြင်နိုင်တယ်
ပန်းတိလေးကြွေကြတာလူတိုင်းမြင်တာပဲဂရေဗာတီစဉ်းစားတဲ့ပုဂ္ဂိုလ်ကြတော့စဉ်းစားသွားရောမြည်ဆိုရအကြောင်းနှမွေးလေးလွင့်ကြလွင့်ကြလေးတိုင်းလိုကြလာတာလေရှိတာလောကကြီးကတော့လောကကြီးကသူ့အလုပ်သူလုပ်နေတာပဲဒုက္ခဒေသကိုဒုက္ခဒေသသူ့အလုပ်သူလုပ်နေတာပဲဒုက္ခဒေသကိုဒုက္ခဒေသမှာသိနိုင်တဲ့မဂ္ဂဒေသဉာဏ်ပေါ်တဲ့သူကြတော့တမျိုးပေါ့ ဒုက္ခဒေသကိုဒုက္ခဒေသမှာမသိနိုင်တဲ့မောဟအကြီးတဲ့သူကြတော့လေဒုက္ခကိုပဲဒုက္ခထင်တာဒီအများကြီးလေဒုက္ခကိုပဲမြဲတယ်ထင်တာဒီဒုက္ခကိုပဲချမ်းသာတယ်ထင်တာဒီဒုက္ခကိုပဲကိုစိုးကိုပိုင်ကိုနိုင်ကိုလက်ကိုချီကိုလှုပ်ချင်လို့လှုပ်လို့ရတယ်လို့ထင်ကြတာဒီအများကြီးလေဒီဒုက္ခဒေသကိုပဲအဲ့တော့အသိဉာဏ်ဆိုတာကဘယ်အယုံမမူတီမူတီဘယ်အယုံနဲ့ပဲကြုံကြုံ မြင်တတ်တဲ့သူကအသိဉာဏ်ရှိတဲ့သူကြည်တတ်တဲ့သူကအသိဉာဏ်ရှိတဲ့သူအကြည့်တတ်တယ်ကြည်တတ်တယ်အသိဉာဏ်ဆိုတာဖယ်ပေါ်မှုတိလာတာလို့အသိဉာဏ်လို့ပြောရင်အာမောဟပေါ့အာမောဟဖြစ်ဖို့ဆိုရင်အာရောဓာလည်းဖြစ်ရသေးတယ်အာလောဘလည်းဖြစ်ရသေးတယ်အာရောဓာအာလောဘဆိုတာကဒေါသမဖြစ်တယ်လောဘမဖြစ်တယ်အာလောဘအာရောဓာဆိုတာကိုတမာတိလို့ပြောတာကိုတမာတိခံတော့ အနာဘိဇာစအပြာဘာတော်စတမာတိခံတော်တမာတိခန္ဓာတမာတိအုပ်စုလို့ခေါ်တာအဲ့တော့တမာတိရှိမှပညာဉာဏ်ဖြစ်တယ်တမာဟိတောဘိကဝေယထာဘုဒ္ဓံပဇာနာတိဆိုတဲ့ဒီလိုဘုန်းတော်ကြီးမြတ်စွာဘုရားရဲ့နှုတ်တော်အတွက်စကားတွေလည်းရှိမနေ့ကလောဘတမန်မနေ့ကလောဘကြီးရင်ညံတုံးတယ်မနေ့ကတော့လောဘနေညံထက်တဲ့အကြောင်းပြောရင်းနဲ့ ยาไดอยู่ยังดงเลยหลุပြောခဲ့တာနိยาไดอยู่ยังดงเลยหลุမှာยาไดอยู่อยู่ไดยายาไดอยู่อยู่ไดยาเนี่ยชุบชะคัดနေတာနိ
အကျင့်ချက်မပြောလို့တော့ပါဘူးတရားနာနေတဲ့သူတော်ကောင်းတွေအားလုံးသိကြတာပဲနိအားလုံးသိကြတာရာတိုင်းယူယူတိုင်းရာယူတိုင်းရာရာတိုင်းယူအိုးနောက်ဆုံးတန်ဖိုးရှိတာတွေရောမရှိတာတွေရောအကုန်လုံးရောသွားတဲ့အခါကျတော့ကိုယ်စိတ်ထဲမှာတင်ရာတိုင်းယူထားတဲ့အာယုံတွေနဲ့အမိုက်တွေရှုပ်နေကြတာလေဒါမနေ့ကပြောခဲ့တာအရင်ကတော့လောဘကြီးဒေါသကြီးမောဟကြီးလောဘကြီးသွားရောဟေးမြောက်မြောက်မြောက်ပြောခဲ့သေးတာဟုတ် တွေ့မိဘိတ်ခွေတမဝိဇ္ဇာဘာဂိယမြင်ညာယအမြင်နဲ့သိလာတဲ့အခါဒီအရှင်မြတ်ကြီးနှစ်ပါးအကြောင်းပြုပြီးတော့ကိုပဲဒီလိုလည်းပဲဟုတ်နိုင်တာပဲဟုတ်တာပဲဟိုလိုလည်းပဲဟုတ်နိုင်တာပဲဟုတ်တာပဲမှန်းနေတာပဲစိတ်သက်ကောင်းကြောင့်ယဟန္တာဖြစ်သွားတဲ့ဆိုရင်စိတ်သက်ကောင်းတွေအများကြီးရှိတာကိုအမျိုးဆုံးဘာအတန်နဲ့ဘာအတန်နဲ့ဆိုတာတပိုင်းစီပဲလीအဲ့တော့စိတ်သက်ဆိုးကြောင့်ယဟန္တ
โลภะจองยอโทสะจองยอโมหะจองยอมานะจองยอดิฐิจองยอกุมละเปียวโลเบ้กုံနိုင်มาบาลิติสิจินาอะดงสุดโลลูทิยะสิทธิ์แท้มาดิตรงนั้นดิทางนี้อ่ะสะดูผีเปี้ยนอผีโตตัดใหญ่ไม่ปี้หลูไม่ปี้หลูสุดะปี้ยินตรุยะอะดอนะหุเตดาโตกองติจินะดูติตัวละกองเลยแต่ว่ากูกูไดสะปี้ผัดตาลีลีลาดาดิไม่ใช่ไหนเนาะ คนนี้อะไรโลหะกุมิงะเยเจ้ามีเลยไม่ผีวูลิยีกาโมกันนะมีอ่ะบาพงอ่ะโดนตั้วเจมองงะเยงะมีรู้เลยไม่ตั้วเจเนี่ยถ่ายดิบาพงเลยไม่ผีจริงเอซาเรโดผัดจีจาหิซาเรโดงะเยยิชิตะจองชิดาบ่บุรุษวินจองผัดจีจาเสียรอยิริยีถ่ายได้ซาอุริผัดจีจาเดี๋ยวรู้เปียวเกดาลิซาผัดผู้ไตดอนน่ะเลยตะบายมา นอกจากอภิอติจะอมันสรว่าไม่ใช่ล่ะสรว่าใช่ดิใช่ตัวเลยเป็นตุรุลีดิอยู่ในตุรุนาเลยอ๋อเปียวไปหาดานี่อะกูอภิอมันใช่อ๋อเนาะแต่เป็นสิ่งใดๆเช่นเมื่อกี้ยันน่ะพิจารณาบาลูดงสิทธาเก่าเจ้าญาณเก่าเจ้าสิทธาเก่าเจ้าแต่มีญาณเก่ามาเป็นอะไรไม่ใช่ล่ะดงสรว่ามีอะไรเปียวมาสิทธาเก่ามาเป็นอะไรไม่ใช่ล่ะดงสรว่ามีอะไรเปียวมา ยันน่ะบาลูมาผิดดีไปเนี่ยโอ้เดี๋ยวสิไปเล่นนี่ไปแล้วบีโอจีไปแล้วยันน่ะเช่นเมื่อกี้เช่นเยาวราชมาถึงเมื่อกูร้องเดี๋ยวไม่ซีมาเล่นหรือปฏิบัติบาลูเล่าด่าดงสุดหรอมาเก่าเนี่ยสิ่งใดจะเอาไหมบ้ามาเก่าเนี่ยสิ่งใดเล่นโลภะเจ้าในเล่นผิดในเนี่ยโดนตาเจ้าในเล่นผิดในเนี่ยโมะเจ้าในผิดในเนี่ยมานะเจ้าอยู่อกงล้องอกงล้องอกงล้องดูเมื่อยันต่างอะไรโอ้เสียดมาทำเมา รูปนั้นเราบ้องเราบ้องขังปีดอกอัตราอัครเดียร์ดอกก็สะธรรมดาบุตรธรรมดูแลงาสะธรรมิสันนิพิธีบอสะก็สะปีดอกแต่ถ้าอย่างวินิยะพิธามาเยดิลุติเงี้ยจะหาเรื่อยสุดาปุ่งยึดคู่ตัวเลยอภิมิวมิวกูน่าเลี้ยงลูกอภิมันมิวมิวกูน่าเลี้ยงอาจารย์อยากจะคู่ส่งนั่นเอง เดี๋ยวเราเล็บผีชินเดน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 เนี่ยอภิมันนี่มีอะไรที่ดีของลูกเอ็ดลูกมิวเสียรถตั้งอารมณ์ดีเส้นเส้นลูกติงเงี้ยจ้าดอกนี่คู่เวจีดีเสียมีอะไรบ้าลูกบ้าลูกเดี๋ยวเราพิจารณาบ้าลูกเราพิจารณาเราไม่กงนายลูกช้างนาลาลูกเส้นเยล่ะเส้นช้างนาลาเส้นเส้นเยล่ะเนี่ยช้างนาลาเนี่ยเส้นเยล่ะทุกอาพิงอารมณ์เส้นช้างนาเส้นเส้นเยเนี่ยช้างนาเนี่ยเส้นเยเป
ဒီစကားတွေရဲ့အတိပဲစုံအောင်မပြောခဲ့သူစုံအောင်ပြောလို့လည်းဘယ်ကုန်နိုင်မှာတော့မနေ့ကဘယ်ဟိုးနိုင်ငံညာကတပည့်တယောက်ကဘေးရှိတပည့်တယောက်ကသူမင်းတိုက်ရိုက်မဖြစ်ဘူးလေဟန်တိုက်ရိုက်ဘာလို့ဖြစ်မှာတော့ဘူးလို့တိုက်ရိုက်ဖြစ်ရည်ဒီဘေးရှိကြောင့်နားတွေဖြစ်နေပြီခဏလေးဖြစ်နေပြီစကြည့်လိုက်တော့လို့ စကြည့်လိုက်မှာစာရိရှာဖတ်လို့ဒီရွယ်ရည်ဟိုးကကြီးခဝေးတန်းနေလို့ဆရာပြောတာတွေမှတ်ပြီးယူသွားလို့ပြီးတဲ့အရွယ်မဟုတ်ဘူးကိုယ့်ကိုစာဖတ်ရတယ်လေ့လာရတယ်ချင့်ချိန်ရတယ်နိုင်ရှင်ရတယ်ဆန်းစစ်ရတယ်ဝေဖန်ရတယ်အဲအဲ့ဒါလိုမျိုးတွေကိုဟိုးတော်တော်ပွဲရမှတော်တော်ပွဲရအောင်သင်တဲ့အခါကျမှပြောတာတဲ့ငယ်ကလေးကများနည်းနည်းပါးပါး Elu di sini, elu di sini, lo tembikai, belakang kamu leh.
ตรีมิภิกขุเตมังวิสสัมภากิยาปัญญายะอเมญภิญลีลาเดอะคันภาวนาเตยารอสุดากาปูปิอธิเปปูติลาเดปัญญายะอเมญเนี่ยลีลาภาวนาเตยารอยะตะโบดิกาโลกะมาชีบิดากุปะกันตาปัญญาญาณชีบ่อเยจีดาปัญญาญาณชีบ่ยาปัญญาญาณชีบ่สุบาดิอะทอกกุโลเลอาโลภะอะโรธะอะโมหะ มันนี่อ่ะอโลภะเปียวแกบีบีโลมาผิดชิงโอ้มันนี่อ่ะเปียวดาบ่เนาะกูบาเลยเหมี่ยวกัดซีเนลิโลภะผิดเตะตัวเมียจ้ะเนาะเหมี่ยวกัดซีเนผิดเนี่ยดีเหมี่ยวกัดปั้นทีสะดัดเดเลยส่วนปั้นทีนี่ฉိတ်ปะถ้าปั้นทีมาเหมี่ยวซีเนก็กัดถ้าตัวไม่ตีอยู่เลยตัวก็จี้นี่ดาโอ้ตะเกะตะเกะจี้นี่ดา ยิงกองนี่บาดิเนี่ยอ่าตะชู่อ่ะไล่ดิไอ้โหหาမျိုးดิเลิกถ่าไล่ยิงกองนี่ล่ะเปลี่ยนมาไม่ได้ตีย่อดิไอ้โหမျိုးอืมถ่าบาดิสิทธิ์แท้ปอล่ะดาเปียวโหลว่าเปียวดิปั้นทีนี้โหอยู่ไล่ดิอยู่ไล่ดิเล็กขวาไม่หาเล็กขวาเจนน่ะขวาไม่หาก่อกัดนี่พี่ดิเล็กขวาไม่หาတော့สိတ်ตูดิ แล้วจะไปเดทหาบ่เนาะสိတ်ตูดิขวาลุไม่ย่าสိတ်ตูดิอาคาบดุโหสိတ်โทมาเลยดาลิสินซามั้ยนี่สိတ်ดิบาดิตูบุล่ะบดุโหสိတ်โทมาเลยอะกูดาวุฒุอายุงกามกงกิริตาตนะกามะเนี่ยบัสโหกัดไล่ดิเหมี่ยวกูอุปมาเปียงเปียวดาโลภะโหเอ้อห่าโหอโลภะเนี่ยเปียว เปลี่ยนเปลี่ยนပြီးတော့နားလဲအောင်ပြောတော့တော့ကတ်လိုက်ပြီကတ်လိုက်ခွာမရရင်စိတ်ထိုးပြီတာတို့ပဲစဉ်းစားကြည့်ဘုရုစိတ်တို့မှလည်းခွာမရတဲ့အချိန်မြောက်ကွာမြောက်ကွာမြောက်နေရဝင်ကြည့်လိုက်ကွာသူပန်းသီးကြိုက်တယ်ဆိုပါစို့မြောက်ကွာတဖန်းသီးကြိုက်တယ်ကွာပန်းသီးပင်ကြတော့အဲ့လိုအပင်မုံကြီးတော့တက်ဟိုအောင်ဖြူတဖန်းသီးလေးတွေတွေ့ဘူးလားရေတဖန်းသီးလေးတွေထဲမှာလေကွာတို့ ကတုံးနဲ့မဆိုင်ဘူးလေရေခဲလို့မျိုးအကြည်တုံးလေးတောင်ပါသေးတယ်လေဟုတ်တယ်မလားအဲ့ဒီရေတဖန်းသီးမျိုးဆိုမြောက်ခွာကြိုက်တယ်လေအဲ့ဒါကိုယ်နဲ့ကတ်ထားလိုက်တယ်ဟိုကကိုရေတဖန်းသီးကိုလည်းတပင်ကိုယ်နဲ့ကတ်တယ်တပင်မှလည်းကိုယ်ရင်းကတ်ထားရေတဖန်းသီးမှလည်းကတ်ထားတယ်ကိုယ်ပတုတ်ထားမှမသိတော့ခိုင်လိုက်ပြီစိတ်တူပြီကတားတော့စိတ်ကူးနဲ့ပြောတာမတူစိတ်တူဘူးလေ လို့လေလို့စဉ်းစားဘုသူစိတ်တုံးလေကိုကိုစိတ်တုံးလေလို့လို့ဘုသူကညီနာတော့လူချင်းနဲ့အရာတခုမရတဲ့အတွက်ကိုကိုစိတ်တုံးနေမှာအခုလက်ခွာလို့မရတော့တာလေဟုတ်တယ်ကိုကိုစိတ်တုံးနေတာသူ့လူချင်းနဲ့ပန်းသီးနဲ့လက်နဲ့တော့ဘာဖြစ်ကတ်နေပြီလေကတ်နေဟုတ်ဘုသူစိတ်တုံးမှာ กูโกสิทธิ์โกกูสิทธิ์ซูเนี่ยบ่โหกูสิทธิ์โกกูสิทธิ์โซเนี่ยถ้ากูซึ้งซ้ําไปมาผีล่ะไม่รู้ว่าเฉยๆไม่ผีบ่ไม่ผีနိုင်บ่ဟုတ်တယ်กูโกสิทธิ์โซบ่กูอ่ะเหมี่ยวเนี่ยဝင်ไล่ตาโอ้เอ้เหมี่ยวเนี่ยဝင်ไล่ตาเหมี่ยวสู่อยู่บ่เนาะแบนดี้โหอยู่มั้ยบ่เนาะดิแบนดี้ก็เลยคว้าสู่เลยไปแม้แบนดี้โห focus ชาได้กูโกสิทธิ์โซนี่มาโหลบ่รู้สิทธิ์โซนะกูอ่ะไม่อยู่နိုင်โหลงามาคัดนี่ล่ะตัวโหกัดตาอีก็คว้าไม่เอาอ้าวๆสิทธิ์ไอ้กัดตัวเลยคว้าไม่ได้อาคัน तू อ่ะแบนดี้สิใส่หยอดดีล่ะไม่เอาคว้าไม่ได้อีเว้ใส่หยอดเอาได้กูไม่เลุ่นနိုင်น่ะ ကိုမလုံနိုင်တာကိုမလုံယူနိုင်တာပေါ့ဆိုအမြင်နဲ့လုံယူနိုင်တဲ့အရာလွယ်လွယ်ကူကူအောင်ဒါပေမဲ့တကယ်စိတ်ဆိုးစရာကောင်းတာဘယ်ဟာတော့ခွာမရတာစိတ်ဆိုးစရာလားပန်းသီးလားအဲအဲ့လိုနှစ်ခုယူရမယ်လို့ခွာမရတာခွာမရလို့သူကစိတ်ဆိုးနေတာတော့ဟုတ်တယ်ရှေ့နည်းနည်းလေးတိုးစဉ်းစားလိုက်ပါလားဒါဟဲ့ခွာမလားရလို့စိတ်ဆိုးနေတာကိုလက်ခံပါတယ်မြောက်မြောက်ဖြစ်နေပြီဟုတ်တော့ခွာခြင်းနဲ
ตัวนี้ก็ดูจิไล่บ่านะงัดตาตั้วมากะหิงกะมาบ่ฮู้มากะหิงขวาเสียแล้วไม่รู้
เออหลูรอเลยเปียวรู้ยาแม้โลภะเนี่ยตั้วอยู่ดาวพ่อๆอ่าได้อ่ะดิสิเนเนตู้จิไล่ซ้ํามาไอ้โลภะเนี่ยตั้วอยู่ดากูหลูตบบอกล่ะเนาะเอ้าไอ้เนี่ยมาโลภะชื่อเฉยมั้ยอติญญ์ไม่ชื่อบ่ญญ์ชื่อเนี่ยเหมี่ยวสวยเนาะหางอกดาถองจอกพั้นทาบ่เอ้หลูๆซึนซวยยาเอาล่ะญญ์ชื่อเนี่ยเหมี่ยวสวยงาโอถองจอกพั้นทาพั้นทาดาล่ะอ๋อเอ้ๆๆ ญาณชื่อได้เหมี่ยวเหมี่ยวสวยเนี่ยดาโลเนาะเตเน่เตรีชาญ่องตูเรฮะตั้งเตียจ่อยตาญาณชื่อได้ตัวท่องช่องเซ็นท่าดาลานโตต้วยเสียไม่รู้เว้ยเนี่ยติณีเด้ดา ញ៉ាំសរណាលេបឡានៅនេះပြန်ပြောရင်គាត់ខွာမရတာကိုစိတ်ឌូរ៉ាលីខွာតាយ៉ាយអូយេតផាន់ទីតលំទីតលំសាមានលីហោណាខွာខွာលូតាយ៉ាយខွာမရတော့ខွာမရတာစိတ်សូរ៉ាណាយេតផាន់ទីစိတ်សូរ៉ាណាយេតផាន់ទីကိုစိတ်សូរ៉ាណាយេតផាន់ទីကိုលូជីណាကိုစိတ်សូរ៉ាမှာឡាရှင်းနေနေတူးជីစမ်းမှာ ခေါ်တဲ့အချိန်မှာတတိယခံစားချက်တခုဖြစ်တယ်ဗောနော်အဲ့မြောက်ခွာမရတဲ့အချိန်မှာဗောနော်ကိုကိုကိုနောက်ဆုံးပြီးခွာလို့ရလဲမရအောင်စိတ်ကလည်းစိုးနေတယ်ကိုစိတ်ကိုလည်းကိုပြန်စိုးနေရတယ်အဲ့အချိန်မှာဘာလို့ရလဲသူမင်းကြိတ်မိပြီးတော့หนีလဲရတဲ့ဘဝကြီးကိုတနာရတယ်ဘုံဘုံရအဲ့လိုသူများဟုတ်လားကိုကိုလားအခုတော့သူများဟောဗျာအရင်တော့ကိုကိုကိုဗောကိုကခွာလို့ရသွားတာဟုတ်မင်းကြီးတွေခေါင်းနဲ့င
ESPN cool. Ah, hold on. The good people are a bungar or die, never quam yay, bevin a don quara. Never don't want to lose in a bevage out of valley, machina lo don quara, never lo lo danga, losing a lova don loda. Beve lo lo danjaro. My daughter, daughter, don't look, darling. I don't know what to do, Jimago, better than any other. Young, you don't know. Mother never got saw you run, then never got saw you run. Oh, it then never got saw you, then never got on qua miaro. Mother never got wind qua lule, don't lule. May I would not be in booze hooda. Mother never got ever cut to a shara, eh, qua. She nene duchi like summer, she nene duchi like summer. A dinya sara, she do jide, but di weeda, but ya di, but di, but di, but di weeda sara. At least she two twin bido, do bido, two twin pout twin bido, jida lugunya, but di weeda nyan lukora. Oh, since I had the body, say when's our gone. ตะพะกะกัดเตอุษาเลยกัดๆๆๆตัวล่ะตะพะกัดเตนอกตะพะกัดเตถ้าว่ามากำแม้ไม่ดีโหลแทบพี่ย่อซ่าเลยซ่าหมดด้วยข้องนี่จู้ซ่าเลยกัดเตอกုံลงหมออินกาอสงจู้ซ่าเลยกัดตัวเลยตะพะกัดๆอสงที่กัดตัวดิเบิกก็ญัญชื่ออ่ะจ้ะเลยลุ่นเนี่ยตะพี่ๆเนี่ยอวีที่ลึดตัวไอ้ควาจีนเนี่ยกะกวากวากวากตัวล่ะนี่เฮ็ดมะล่ะถ้าเจ้ามาภาวนาเตียรเราก็ปัญญาเนี่ยอมีเพียงลีลาจีนสุดาที่ภาวนาเนี่ยปัดตะเดอายุเนี
Nisa lakana, doka lakana, nada lakana rure, tia mia, doka desa loga yere shibira. Gobinanya shia mani. Hodenia sab yoke ranga. Alo bina, anisa dadana. Loba ne ne duama, nisa u mienare.
No, bien, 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 bien. Loba, nelo, go, nesa, mien, de lo, nesa, mien, nebe, loba, ga, pupo, nedo, arane. Doda, nelo, go, be. Tukam, hobu, doka, lo, mien, arre. Doka, lakana, mien, lo, go, be, doda, ga, nene, do, arre. Nene, do, arre. Kudaro, kukurai miao se gune pichi lai do kachin zai go. Mani ni yago biyo unai de ma biyo. Mani na gong kara duruwa. Pumono ga lubi chana lulo ga ma ni jare lusho de daru. Pumono ga lubi ma ni bhi me dadana phong ni ne. Shini yahandi dadana ngu di la shini. Hola. Bhave bio bio. Nali zijine, mien zijine. Loba shoma adinyanga wenara, doda shoma adinyanga wenara. Loba di sho zijine, doda di sho zijine. Aku dwe jilai do. Bhave lu kwamiya lu seksu, seksu da kwamiya lu. Kwamiya liyan sa gare doma kane bo. Doma kane bo. Doa kane biyan kwa lu mulu ehu. Tati being Kualumu. Let ye have bomb pay so be up with alumuri depute de Melsine Goria. Melsine Goria. How do you want to create the Hanada? You I'm young pure. To look your magua, Pomo say te bola of you. Taruma, Binyanya, Bingo can she is who by the DK, she did with Hale Baba. Eri bingu tihe brida ni nyangu. Acha umpi ubira nota nyani pikuin si de. Eri bingu tihe brida ni nyani gu tuwa on pisoban. Tuhe brida ni nige le pisoban ma nyan tu on lo lo yare. Tuhe ka tiyaru miyara da kube. Menya punya miyara da kube. Tiwa ma tihe gudo lo lo yare nyane pa abido lo lo yare. Elu be tihe brida ni nire duha lewe. Di jabao di buah ma tihe kudu lo lo yane. Nyan duang lo lo yane. Di nyan duri menyan punya yare bu. Dan emu pemua. Tadu tihe shipala rebe dua jasu kwa kogo. Mabala lewe nau merna tanah so di buah ma so tihe na so bi. Nau buah tihe brida ni nipu yeji rani. Tihe brida ni nyane dan ni be libu nyodok marung kwa. Ya ma, doka desa asho raji le shi ni de. Te ya, menyan punya ye ayo. Menyan ye ayo. Nisa lakana asho ra le shi ni de, no ga hi ma. Mamye rari. Doka lakana asho ra senye rari le shi ni de, no ga di ma. Nandan lakana asho ra le shi ni de, no ga di ma. Ku ba lu ni ra le. Ku baka nyan lu ni ra. เอ้ดีอะเทศบลูဖြစ်လဲမသိခမဲတော်ကြီးမဲတော်ကြီးအကြောင်းမဲ့အပြောများနေတယ်မဲတော်ကြီးအကြောင်းမဲ့ပေါ်လာပြန်တယ်ပြောလို့ရပါတယ်เนาะဖုံမုံတို့ကမင်းနဲ့ เองก็มันเนสาวไปซ่าดิเองก็มันเนสาวไปเองก็มันเนสาก็တော့ทมิ้นเนี่ยเปยเปยงเนี่ยจ่อยิงจ่อดิถ้าหมดทมิ้นซีซั่นเนี่ยเปยเปยงเนี่ยผ่องซีลีเนี่ยบ่ก็งานแจ่ผ่องซีลีเนี่ยไอ้หลูซ่าตะคราวนี้จ้ะတော့ทมิ้นจังทมิ้นเนี่ยก็จังเก้ดิ ทำไมเนี่ยเราจังเก๋เลยพ่อมนุษย์เลยไอ้เราจ้วนจีเนี่ยลูกเป็นอย่างบ่ายเนี่ยสู้เป็นอารมณ์เชยอ่ะมั้ยสรุปกดดีนี้ๆเราอย่างทำไมเนี่ยจังเก๋ดิสิดทำไมเนี่ยกูบ่ดูยินซ้ําแม้เลยบ่เลยทำไมเนี่ยนี่ทำไมเดียวจ่อไล่ตาแล้วสิเนาะอมีคําเมรุอยู่ในเมรุอยู่หุบบ่าเลยอภิยะอัญญาดาสรุปเปยปยุกใจดิเปยปยุกเนี่ยทำไมเนี่ยมันน่ะสามมาบ่าเลย Amiya ro bebyo mchayu, dame amiya si zin bire.
อเมียบ่าจ่ายเลยสรุปงะเปียนจอกเลยนี่อ้อบีอ้อยวาบ่างะเปียนจอกเลยเพิ่นตองซ้นเป็ดตอดตัวอยู่ว่าเดตะนิดตะคันนะคันเอาล่ะမျိုးลายောင်းเนี่ยตัวนี้ได้สิเลยอမျိုးนี่บ่อังะเปียนจอกเลนี่เลยเวทําเมสีซันเนี่ยงะเปียนจอกเนี่ยแหละซาเลยตะคัดตะลีจ่ดอเลยอเมบ่อนี่เมรอยดีวาซูว่ากองเยผ่องๆปี้ดอตอนตะเลนตะเลนจอกจ่าย ดอดละดอดละนี่มิตรวินเต็มบิวคินซะรอไอ้จ้ะรองาเรียบ่อวีนี่เมี่ยมมาโอ้งะเซนย้ายเนาะงะเซนแซดโตงะเซนแซดจอกลีนี่ลั้นพี่รองาบ่อพี่ซออเมียอะห่าลีนี่งาลีนี่ลั้นพี่งะชอกลุดอดอะห่าลีนี่โจซะอะดิถ้าลุดิมารองะเซนแซดไม่ตุ่ยโหๆบาลีนี่ละไม่ตุ่ยผิววาวาลีนี่รอซะอะ ไอ้เดิมมาบาเปียวจินลงสรอกตะบักกูตะยัดดอเมียบาลุจุยเลยสรอกตะคลิตะบักเนยกว่ากอนยิมองปองจุยจุยเดเบรคฟาสต์สรอกกอนยิมองอจอนะพี่พี่เมเปียวเนกอนยิมองเปียวกะตะตะสิเดลิกอนยิมองปองจุยจุยเดซีดเมนทูจุยจุยเดอืมฮะ เราอารมณ์ยาวีซีวาชาเราไม่แน่อายุไม่แน่อายุเนาะพี่ไม่แน่เบรคฟาสต์ก็ส่งเลยตั้งเวซ่าน่ะอเมียวันนั้นเปล่าหูมันตัวพี่เราไม่เห็นงานจะเวอเมียเวซ่าน่ะพุ่มพุ่มติดสาสูโลยาเดพุ่มพุ่มติดตลอดอเมียซีตัวเวเนี่ยขามาดูอเมียซีมากว่ากูสาเกย์พี่เราเองจังกะลีดิอสานเนี่ยส่งเลยแล้วลงมาไม่ใช่ เบรอมาเบมุ่งใส่มาถ่ายซ้าเลยสนามมีมาทุ่งใส่ไม่ใช่มุ่งบ้านรีเบลล้วนๆเวงเวงกันมาเวงกันงาป่าละงานในเฮียมีมีอะไรเช็ดมุ่งงานเราเนี่ยจูเช็ดอะไรมาบ้านเนี่ยพุ่มบารีสิเทปปูนี่เลยสุดอ่ะไอ้มันป้องหูสิเดป้องหูเอากระขันเนี่ยจีหูสิเดก้อนยิ่งป้องได้ดังพุ่มมุ่งนู่นละ ไม่เลยดีนะสุกาวเนี่ยมองยองเกิดอ่ะไปกาวเนี่ยมองซาวน์นี่ส่วนกาวเนี่ยมองเนี่ยจอเนี่ยเล่ยยองเนี่ยลูมิวดิงั้นเบี้ยวดูเลยยองหนาไปกาวเนี่ยมองสปอร์ลูปอร์เบี้ยวมีด่าพะเออกาวเนี่ยมองเลยไม่ให้ลูกจุยเลยเด็กเป็ดเด็กขาเด็กเป็ดเท่าเรากาวเนี่ยมองนักขามาจุยเด็กขาลีเด้อเด็กเป็ดเท่ามากาวเนี่ยมองนักขาซีดเมนเด็กขาตีนาซีดเมน ว่าอย่างนี้ซีดเมสุราตันเทอูเนลีตันเทอูเรมหาเป็ดตัวเกาหลีมองลูมิวสีพิจตัวละเกาหลีพิจตัวละแต่ไม่สีบาร์เลยจุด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 
ဒီကောင်းကြီးလုံကြီးอ่ะတဲဦးရဲ့တဲဦးရဲ့တော်တော်ရှိတယ်ဖုံဖုံတော့ကောင်းကြီးလုံကြီးอ่ะပါလေကျော်လိုက်ဖယ်လိုက်ကျော်လိုက်ဖယ်လိုက်ကျော်လိုက်ဖယ်လိုက်နဲ့အလုံးလေးတေးသွားတာနီးတာဟုတ်လားမြင်ဘူးလားတပည့်တော်အပေါ်မှာအမာနဲ့ အဲ့ဘယ်လိုချိုးချိုးချိုးရဲ့အထဲမှာအပြော့အပြော့အပြော့အဝါရောင်အပြော့လို့ညီမကြီးပါအဲ့လိုစားကြအဲ့ဒါဆိုဘေးကဝယ်စားတာလားအိမ်မှာလုံမစားအောင်နဲ့အာဖို့ရန်ကုန်အိမ်ကြီးကတော့လုံစားတော်တော်ရှားပါတယ်ဟုတ်လားအဲ့လိုလားဟုတ်ဟုတ်ဟုတ်အိမ်ပေါ်လေးဖုံဖုံနဲ့တော့ကွာတော့တပည့်တော်တွေ့ဦးတာဖုံဖုံကြောင်းကြောင်းပါပဲတပည့်တော်ကောင်းကြီးပေါင်းတာတွေ့ဦးတာရန်ကုန်အိမ်မှာတော့အပြင်မှာ
Julie Tabby Wong, Dali Tabby Wong, Lumi, why E. Lin and Julie Nancy? Pomono or a good I lay Gaunian sediment who get a Gaunian bongeris or a Gaunian sediment who in going a Jujai Danidi and Nimaria Blouse the lay. A tear and now Blouse the lay so. Elu Cham, we don't you look. Papier don't mean. Damn, you know, where's I like Balalu Viora Mula? Say Tema. Look back at Pioba, I buy a Pioda. Look back.
Taru Wesani Ja Lu Jado Le Pomuno Tikongi Sidamin Tosaredu, Bimini Mima Pomuno Gongi Sidamin Tosaredu Ale Wesaredu, Pure Wa, Bidom Bjorn to Miao. Say blue pied a little damn. Chandana, a twitch of Maro, Ema, Padua, Pachai, the deal, oh, Alumuri, Lilo de Osaga. Take Matuia, one, oh, Alumatuia, Nirale, Tetanaro, Machine, Pomo, take Matuia, one, Padua, Payali, Chai, the Hini, Chat out to a Puma, who are Jua Peneo, Paya, Ada Peneo, Alumuria, take Matuia, the Bureau. ตาอะไรสวยมิโนมีตาสุยาบลุอย่าราชิมาโดกูเปสันน่ะกูอยู่พี่รออเปญถั่วซะอะไรอลีเว้เนี่ยดูเด้อเปญมันกูไจ้ตากูถั่วซะอเปญมันกูไจ้ตากูถั่วซะสอยมีตาสุยะตูไจ้ตากูลุบไปกูไจ้ตาดูลุบไปสุเรอย่างดาถูกก็อภิเบยเรลีตันผิดตัวมาโอ้ว่าญาเปจะมาผิดตาดิยอรัวนี้เปสุมะเนสุยไม่ชิวมะเนสุยญาเปสุเนาะอ๋อละเปดงาตาไจ้ตาละเปดไปตาวะเนาะเอ๊ะหลุเบยเราบ่เอ๊ะหลุเบยเอ๊ะหลุหลุမျိုးลีတော့ ဖုံးမနမနဲ့ရောနေအောင်ညာဟောလေဟာရန်ကုန်အိနေကတော့မနဲ့ဆိုမရအောင်ကိုလို့ဟမ်သူတို့အိမ်ရတယ်သူတို့ရောင်းနေတော့မတူအဲ့တော့မိသားစုအိမ်နေမတူတာပါအပြစ်ပြောတဲ့ထဲမှာပါခြင်းဦးလေဟုတ်လားမိသားစုရဲ့အရာတာဆိုတာဘာတော့အဖေအမေကိုတာသမီးချစ်တာတာသမီးတွေကိုမိဘချစ်တာခင်မွေးယောက်ျားကိုဇနီးမယားဇနီးမယားကိုခင်မွေးယောက်ျား မဟုတ်တယ်ယုတ်စိတ်နဲ့မဟုတ်တော့ဘူးလေမိသားစုရဲ့အရာတာဆိုတာဘာတော့ဖုံးဖုံးတို့ဒီပလင်ဈေးဝယ်စနေနေ့တဝက်ဈေးဝယ်လာရင်အမေကြီးကိုဘာချက်ကြွရကောင်းမလဲအမေကြီးဘာကြိုက်တတ်တယ်အဲ့လိုမျိုးစဉ်းစားတာညီတွေဘာကြိုက်တတ်တယ်ညီမတွေဘာကြိုက်တတ်တယ်အဲ့လိုမျိုးစဉ်းစားတာဒါမိသားစုရဲ့အရာတာလေအဲ့လိုကိုယ်ထောင်နဲ့ကိုပတ်စံထည့်ပြီးစားတာဖုံးဖုံးတို့အိမ်မှာတော့အဲ့လိုထုံးစံမ
chilo elo miuri be sara ba moli leto sara miu. Ero biogi na ero kau nye mau ne kau nye si de mene baguane. Kau nye ha kau nye menda. Ima du le lu biogi baguane biogi. Ima du. Kau nye taru ero taru e kau nye si de mene bujai de kau nye mau de mujai. Kau nye si de mene a ya ta si. Wayang lagi mana? Aisyah, senyuan ada, senyuan itu curu, biar nak curu di sini, alu, cumu di bawah, alu teh tasi, alu, nenek, buat biar cumu teh mana? Biar nak kau ni sih, mana cumu teh mana? Mau belu lembut, yang ada kau ni, belu belu, ha? Alu biar biar cedong, apsu, cedong curu, nama baru dari atas baru, kau ni ni leh, kau ni mau ni leh teh lu yang apa? Kau ni mau, dim cair tu biar. Taruh dekat kau ni si demingo dekat cai kat dalam kau ni mau deh. Cai yang miro mah. Bahku ada lelu mih. Kau ni si deming mah. Yuyu biang ya, yada nama yusi deh. June, dahne, dahne june. Hebla. Siapa kau biar siapa? Kau ni mau ada dahwe. Lainnya saud ne salai dahwe. Lainnya sah, naya sah lagi, nanang lini naya sah lagi, jauh lini sah lagi, bah lini, miwe lini sah lagi, dah be dah be. Tapi kau ni si demi aku cai jari tu miapa re? Ada lu cai desa ini, baru cai dah le. Jusu de begule sega yau lu, anasu de sega begule sega yau lu. Tapi loga ini mah kau nyan sura. Dilu demi ulah si dia, kulu demi ulah si dia lo. Nampu tu itu apa? Mabogai ulang. Kau ni si demi sahronga. Kau ni si demi sahronga. Oh, kau ni no, kau ni macam apa? Kau ni mau nunggu di dalam yo cik lene susa, baby bio. Kau ni si demi jaro, pemonga. Ngami ya, balu mian kau ni si demi tujuh balik. Balu mian kau ni si demi tuh dah on time bi balik. Oh, kau ni si demi aku dua balu cai balik. Jiza, di bawah mana mewah sih ni? Napa mian belok kau mule ayah ma? Napa mian belok kau naik mule ayah ma? Takhalid dua belah dua mana sih de? Kupe belah kupe mana sih de? Takhalid kupe panai biar ni tua jila. Tule mana be? Tule mana be? Napa long namiu longo ayah dah kanda dah nyang. Oh, luar ya, ma polong ah, dah tanah pang jauh ma belulung.
อเมียจ้องไล่ไปတော့ไก่ซื้อกองนี้สีตะเม้ถูกเออไอ้อุสิตระรู้เปียวเลยหมอบีมาတော့อเมรอีล่ะตรงอ่ะโทเลยรู้เปียวเลยตลอดดีตักตุมาเว้นนี่တော့ไม่ได้โหลูเรอ่ะปอดามะโหลเพิ่นไปตรงอ่ะปอมาတော့กันงาบาลุนะမျိုးไฉ่ดาบาเลยงาบาลุนะမျိုးไฉ่ดาบาเลยโอ้ไอ้หลูเว้นะเพ็ดหมิ่นนะမျိုးหมิ่นนะမျိုးติ่นเพราะกองไล่มะเลยดิเบิกก็เลยกองน่ะเว้ยจุๆๆๆน่ะว่าล่ะ ဟုတ်ပဲကလေကောင်းတာပဲကျွတ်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 နဲ့ဝါတာဟုတ်ပဲကလေကောင်းတာပဲအသားလေးစားတာအဲ့လိုဆိုရင်လူတိုင်းမှာသူ့တဘာဝနဲ့သူရှိနေမှာပဲဘာမှမဖြစ်ဘူးဘုန်းတော်ဆရာတော်ဘုံဘုံဘုန်းကြီးမဖြစ်ခဲ့ဘူးဆိုဂရေတီယူအာခိမီတီယူလို့မျိုးဖြစ်နေလားမသိဘူးဟုတ်ပါဘာမှမဖြစ် กูเล่ตามมาเมกูเล่ตามมาติชาสิ้นซาบ่เนาะดาอติญญาโซดาเตปัญญาโซดาปกาลีนาโกยๆเปียๆคุยๆชาๆฌานาติอิตายาติติตัตตาติอย่างกุญญีรามุโลปัญญาลุขอดาตะคัตติลิเมรอยิโหงาเมยบาลุเมติ ကောင်းကျင်းမောင်းဆိုကောင်းကျင်းမောင်းလုတ်တိုင်းကောင်းကျင်းမောင်းကြီးပဲစီတမင်းဆိုရင်စီတမင်းကြီးပဲလုတ်လိုက်ပါလားဒီနှမျိုးမတူကွဲပြားအောင်ဘာအကြိုက်များလဲဆိုဟုတ်တယ်ဆောင်းတွင်းဆိုရင်တော့ညာပိုင်းကိုကောင်းကျင်းပေါင်းကြွေးတာပုံများတယ်ဆောင်းတွင်းဆိုရင်ဘာဖြစ်မီးလုံသွားတယ်မီးပုံမင်းမှာမီးလုံရင်လည်းပဲမြင်လည်းပြုတ်တာပဲထပိမြင်လည်းပြုတ်တာပဲထပိမြင်လည်းလုတ်တာပဲ ဟုတ်တယ်အရှင်မဟုတ်ဘူးလေအထက်ကဥဇံလေကပြောချင်တာတာအရှင်ယေဝရမထေမြတ်ကြီးနဲ့တပည့်စီလဲတဲ့အရှင်မြတ်ကြီးကိုတာဘယ်ကနေထွက်ကြည့်လိုက်စမ်းဟုတ်တယ်မလားပုထုဇဉ်တဘာဝကိုလည်းပုထုဇဉ်တဘာဝဘွားဘွားကြီးမတွေ့ဘူးလား ยะหันน่ะอาชิเมจี้เนี่ยสิทธิ์ตัดโตก็เลยยะหันน่ะอาชิเมจี้เนี่ยสิทธิ์ตัดโตตบาวะก็เลยบัวบัวนี้ไม่ตุ่ยอูล่ะดีนครูก็ตุ่ยไปแล้วดีเตยนายเนี่ยเตยยะตั้วแม้ปกโกนี่ตะบงนี้ดีตะโบเตยชื่อนี่เลยหุล่ะตะเมดิเวสีเล่เดเสียรอยิโหจี้ไล่อะหิงตุกองเนี้ยม่องนี่เวซ้าနေดา ตุกองนี้ม่องนี่เวซ้าနေดาดิเวสีเล่ผู้เวดิเวสีเล่ผู้เวโมลินเล่โมชุบเล่โมลินเล่โมชุบเล่ดิเวสีเล่ผู้เวดิเวสีเล่ผู้เวตะมิ้วเวโหเวกูเล่ไม่จีอูลิโหตะเนี่ยเปียวได้สกาเนี่ยเปียวยินตาเมญะเวจีเดลิอดิกะไม่จีอูลิหุล่ะยะหันน่ะอาชิเมจี้โดจะโดปัญญาญาณจี้ละเดอะตัวนมิ้วลงเมียนะนมิ้วลงจี้เดนมิ้วลงตีเดลิบาลีเล่ติชาซึนซาบา ဘာဖြစ်လို့လဲလောဘရှိနေသမျှကတော့နှစ်ဖက်မမြင်နိုင်ဘူးကွယ်ဒေါသရှိနေသမျှကတော့နှစ်ဖက်မမြင်နိုင်ဘူးကွယ်မောဟရှိနေသမျှကတော့နှစ်ဖက်မမြင်နိုင်ဘူးကွယ်မောဟရှိနေသမျှကတော့မဖြစ်နှစ်ဖက်မမြင်နိုင်ဘူးကွယ်ဘာလို့တော့လောဘဒေါသမောဟဟာပညာဉာဏ်ရဲ့ရန်သူတွေကိုပညာဉာဏ်ကိုမဖြစ်အောင်နှောက်ယှက်ဖြည့်စီတားဆီးတတ်တာလောဘဒေါသမောဟနည်းနည်းလေးပညာဉာဏ်ရဲ့စွန်းအားကလည်းပဲလောဘလေ
Mali Padora Nego, Binyan Yanga, do win Larry. Tabinyan Dinya swan that dibe. Kuma bingo di brida ni balare, bingo nyane balare, the gesiagando magoni as humane yade, migon fagoni as humane yade, but watching loga jigu le ku and yanline beauty beauty cheated de so ye. Look at this as a Ouija Aramobuli. Ouija Aramobuli. Hola. And this I look at Nada as a Hulaisha, the Naisha Aramobuli. Lovali ne la ranego mi and alade. Totally ne la ranego mi and alade. Moali ne la ranego mi and alade. Tipinia and Paula are winara. ดิตะเพศีเล่นี่แหละอาชิญญาจีโหฉีတော့ตู้ตะเพศีเล่ได้อลุกะลွယ်ไปจั่นน่ะกองเลยไม่ใช่ดิรู้ไปเปลี่ยนมาบ่ดิตะคู่เป้ตู้อ่ะย่าดาสิดิตะคู่เป้ย่าดาสินะตะนี้เปียงน่ะเพ่มันเมียนมุบ่กวยมันมันอุละสอดมันน่ะเว้ยดิ
ตีละจิ้งวนผีน่ะหุเตตีละจิ้งวนผีน่ะหุเตตมะรีไม่อยากช่าบาลุตมะรีไม่อยากอะโซเบจีบีบาลุบีนี่จ้ะนานุเบจีบีบาลุเวสีไม่ไล่ดานุเบจีบีเบจีบีเบจีบีเบด้วยเนี่ยซะอะห่าบ่กว่าเบจีบีเบด้วยนี่ล่ะกระเนอสังก็อาโดทะอาจองเปียวมุโลบาอาโดทะซะละไม่จำได้มุ กูไม่สวยกองนี่กูไล่ย่อแต่ๆตะบอชื่อแต่ปုံซันမျိုးရှိတယ်လို့ဒီဘက်လေးဟောပေးမလို့ပါတို့ဘန်တော့လေးပဲသားတို့နားလဲအောင်ဖြည်းဖြည်းချင်းဟောခြင်းနဲ့စိတ်ပေါ်သွားတော့အတိညာဆိုတာနှစ်ဖက်မြင်နေလောဘလေးယော့သွားတာနဲ့လောဘရှိနေရင်မဝင်ဘူးဟုတ်တယ်ရှိတော့လေးပဲလောဘလေးယော့သွားတာနဲ့ညံကလေးနည်းနည်းလေးတိုးလို့ရတယ်ဆိုတော့တိုးလာတယ်မြောင်းနဲ့ပြောရင်ကွာဟုတ်တယ်မလား လောဘလေးနည်းနည်းယော့သွားတာနဲ့ညံဝင်လာလို့ရှင်ကိုကတ်ထားလားမသိဘူးဟုတ်တယ်မလားမျိုးစိနဲ့ကိုကမမြင်အောင်လေကိုကတ်ထားလားမသိဘူးမြင်ကိုဆိုတာမြင်ဖို့လွယ်လားဟင်ဆရာပြေးဆောင်ကိုဆိုတာမြင်ဖို့လွယ်လားလွယ်ပါဘူးဗျာဘယ်မှာကတ်ထားတာတော့ကိုက อ๋อเล่มมันละกัดน่ะบ่อติมันกัดท่าล่ะบ่อติมันหลุดท่าล่ะบ่โหลกัดเหมี่ยวกะลากันอ่ะอ๋อหุล่ะฮะมาๆดิๆหมุซูเนี่ยเหมี่ยวตั้นซะจินเนี่ยเหมี่ยวหมุซูเนี่ยดิเหมี่ยวเล็กกูลากัดน่ะบ่พูบ่ฮะอติมันอติมันหลุดท่าล่ะบ่อ๋ออีๆอะไรนี่ตีนพี่ท่าบ่แม่ตาอติมันกัดท่ามันน่ะตีล่ะเหมี่ยวกะก็เบ้ตีนแหละอติญญ์ชีเหมี่ยวส่วนน่ะตีมาบ่นะเผอะ ဘယ်နဲ့မြောက်ကတော့ဘယ်အသိမလဲအသိဉာဏ်ရှိတဲ့မြောက်ကတော့သိမှာပေါ့ဆိုတော့မြောက်ကတော့ဘယ်အသိမလဲအသိဉာဏ်ရှိတဲ့မြောက်ကတော့သိမှာပေါ့ဆိုတော့မြောက်ကတော့ဘယ်အသိမလဲတားရူကတော့အဲ့လိုများပြောမလားလို့ဟာကြီးတာတော့ဟင်ဟောမိုက်ကြီးပြစ်ချလိုက်ပြီကွာတကောမပြေတော့ကွာတရစင်သာပါနော်အသိဉာဏ်ဆိုတာအနည်းဆုံး2မျိုးမြင်တယ်နောက်4မျိုးမြင်တယ်နောက်10မျိုးမြင်တယ်နောက်16မျိုးမြင်တယ်နောက် 250ကျီပါအခုတပြည့်စည်းလဲတဲ့အရှင်မြတ်ကြီးကတစ်ဖက်မြင်ကနေဘာဖြစ်သွားလဲနှစ်ဖက်မြင်သွားတာတစ်ဖက်မြင်ကနေနှစ်မျိုးမြင်သွားတာဟိုကလည်းနှစ်မျိုးပြောပြတာလीကိုယ်အခွင့်ရေးလဲလုံအောင်တပြည့်စည်းလဲတာလဲအချိန်နဲ့လဲအောင် อดนนามาปะนะองค์กะโตกัตตะโบสุดาโหตะเนี่ยอ้องไงปี้อขุยิอขุยิโกกูย้าနိုင်เนี่ยย้าไปกวนโกยูโลโหตะเนี่ยเปียวปี้อะอติญญ์ลีก็ตะคูเด้โกแม้เนยเนาะเหมี่ยวยีตะพันธ์ที่ไก่ดุโลผิดมาตะคูเด้โกแม้ดาบาเลยล้อบะตะคูเด้โกแม้โลขวาไม่ย่าเห็นบาเลยดอดะขวาจีนนี่เด้ลีหึดมะลันดา กูตั้วไก่โลดาไก่นาลีขวาจีนนี่แหละพุ่งไก่จีนโลดาไก่นาบาจาโดแหละนานญีลาดาမျိုးပြောတာပါဟုတ်လို့ကြီးတယ်ဆုံးနေမိုင်းနေတယ်မပြောတူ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 နပါလီပြောနေဟုတ်လားဒါမြင့်အရှင်ရေဝရမထေမြတ်ကြီးကတပည့်စည်းလဲတဲ့အရှင်မြတ်ကြီးကိုဘာဆုံးမတာတော့ ကောင်းတဲ့အလုတ်တောင်မှတစ်ခုသေးကိုမမြင်မဲနဲ့နှစ်မျိုးသုံးမျိုးလေးမျိုးငါးမျိုးမြင်အောင်ပြောပြတာကမ္မထံပြတာကကြီးညိုစရာကောင်းတာဒုဋ္ဌိန်တံကာရကိုတရစေတာရောတမတအတ္တမဝေခယဝရတော်လေဝိပဿနာနှစ်မျိုးခွဲပြတာစိတ်ထားလဲကောင်းအောင်ညာလဲကောင်းအောင်စိတ်ထားကောင်းရုံနဲ့မပြီးဘူးညာမှာကောင်းအောင်အဲ့ဒီကြတော့မှအဲ့ဒီကြတော့မှလောဘလေးနဲသွားတဲ့အချိန်
ดูพี่ญาณดาบีเมอเมพุบิ่ดจุยเด้งะเปียนจอกพุอเมจ่อบิ่ดจุยเด้งะเปียนจอกจ่อรอซ้าเด้กว่าดูมีแลออดูผิดบีเมโลเฮ้ดูอภิสาเด้เป้เป้ซ้าเด้กว่าณเพ่เมียนเบ้จาบะณเพ่เมียนเบ้จาบะณเพ่เมียนลีลีตะคู่เด้กูดาซวยแม่เนยเนาะโลภะไม่ย่อหน่ายบุลี นับเพ่เมียนลายเห็นโลภะย่อลาเมนับเพ่เมียนลายเห็นโทสะย่อลาเมนับเพ่เมียนลายเห็นโมหะย่อลาเมอดีตเนี่ยเปญญาสรว่านับเพ่เมียนเนี่ยอโลตัวจีซันปองชูได้เสียโดจีโหไล่บีตักไคโนตัดเดสรกูตะเพ่เดเมียนเนาะบะโลตักขันมาโนตั่วปีมาบ่เมนูโลโดโลโซยินลิปุถุเซนีโลโซยินลิเสียรอยะนับเพ่เมียนเสียราหุล่ะ ฮ่างาปะสั่นอยู่มั้ยมะโลปะสั่นเลยปี้เกปี้กว่าอะคุงาเปลี่ยนตักไข่เนี่ยแน่กว่าโลสิมาหุบบ่ฮู้สิมาหุบบ่ฮู้อ๋อก๋องยิงมองงาတော့กว่าตะမျိုးเด้ก๋องยิงสีตะเม็งจ๋าတော့จุจุเลซามะล่ะเปี้ยวอีเลซามะล่ะอะต้าซามะล่ะจูซามะล่ะดิโหเบ็ดกูเลยเมียนแดดดิเบ็ดกูเลยเมียนแดดดิเบ็ดกูเลยเมียนแดดดิโหเบ็ดกูเลยเมียนแดดดิน้าเล่นล่ะคุเปียวล่ะ ดำเนี่ยปองชูได้เสียรอจี้มาปัญญาไม่ศึกษาสู่ชีบากว่าณเพลงโกมีนดัดตะเฮ้จ้าไก่ได้เสียรออีมาเลยชีบากว่าปัญญาญาณณเพลงโกมีนดัดตะเฮ้หุล่ะลั่นทุกข์ขันได้เสียรออีหรอปัญญาเนี่ยไม่ศึกษาสู่ชีบากว่าณเพลงโกมีนดัดตะเฮ้บลุณเพลงโลงเลย บลูนเนี่ยเพลลงเลยเกกว่าจองตะโคลาดาเนี่ยหลุได้หลุลาดาเนี่ยไปหาใจไม่รู้จะไปไปเลยเปียวๆเฉยๆเนี่ยส่วนเนาะหลุได้หลุลาใจตาบ่ม้วนเยทุกข์ว่าเว้ย อีหลีหลูได้ตัวก็หลูได้ตัวอะไรอย่างกูไปบ่ลามาเว้ยโคได้ตัวก็เลยโคได้ตัวอะไรอย่างกูเสียอยู่บ่ลามาเว้ยตู้ตะบาวะโหน้ำမျိုးเมียนมาบ่ตายอ่ะฮะทีนี้ก็ซึ้งซ่าเนี่ยตะคู้ไล่แข่งไม่หลุดตาเบียบ่ะบลุไล่ใหญ่มาก็พร้อมน้อบ่าวไล่ได้ไล่แข่งมาบ่ซิงตะทีว่าหลูได้หลูได้ไล่ตู้ก็ไอ้แข่งเนี่ยนี่ด่าบ่าอีบ่าไล่เปีย ตะคุไหลเวหลูจินะไหลเปียพ่ออ๋อตะบาวะเลยสอนะမျိုးရှိတယ်ဒါတဘာဝะတွေဆိုနှစ်မျိုးရှိတယ်ကောင်းတာဆိုတာနှစ်မျိုးရှိတယ်အဲ့ဒါလို့ပဲကောင်းတာဆိုတာကိုခွဲလို့နှစ်မျိုးရှိတယ်လို့ကောင်းတာ၄ကြီးပဲလေအမျိုးမျိုးရှိတယ်ဆိုတာ၄ကြီးလည်းပဲအမျိုးမျိုးရှိတယ်အခုမိမိတို့ကြည်လေစိတ်ထားကောင်းကိုပဲစားမလား ညာကောင်းကိုပဲစားမလားကျွတ်ကျွတ်ကျွတ်ကိုပဲဝါမလားအသားကိုပဲစားမလားဒါတို့ပဲတွေ့ကြည့်လေဂျိုးလေးထည့်ပေးပါဦးလို့ပြောတာဟိုကအသားကြီးထည့်လို့လေမြင်ဂျိုးကြီးပဲထည့်ပေးပြရင်လေအသားလေးနည်းနည်းထည့်ပေးပါဦးလို့တောင်းပါလေဟုတ်တယ်မလားဂျိုးကြီးပဲလည်းမဖြစ်ဘူးလေအသားကြီးလည်းပဲမဖြစ်ဘူးလေအဲ့လို့ဆိုရင်စားကောင်းတဲ့ဂျိုးကလည်းပဲစီတမင်းဂျိုး စမ်းကောင်းတဲ့အသားကလည်းစီတမင်းအသားဆိုရင်သားတို့စိတ်ကောင်းလေပဲစားလိုက်ကြပါလားညံကောင်းလေပဲစားလိုက်ကြပါလားတို့ကတော့ငေကလေးကစဉ်းစားတယ်ဒီကောင်းချင်းပေါင်းနဲ့ဒီစီတမင်းကိုဒါပေမဲ့တို့အမေကငါတို့ကိုနှစ်မျိုးမြင်တဲ့တိဒတ်အောင်မြန်လုတ်ပေးခဲ့တာလားတော့တာနာပေါင်ရောက်မှာပါစိတ်ပေါ်တာပါငယ်တုန်းကအမေစီတော့စိတ်မပေါ်ပါဘူးတာနာပေါင်ရောက်မှာအိုးကြည်စမ်း စိတ်ကောင်းဆိုတာလေဒီလိုလေးစားလို့ရတယ်ညံကောင်းဆိုတာလေဒီလိုလေးစားလို့ရတယ်စိတ်ကောင်းဆိုတော့ကြွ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 လေးညံကောင်းဆိုတာကြတော့အသားလေးဘိုက်အစာပြေငယ်တော့ကတော့စဉ်းစားတော့အမေကလည်းကွာမနေ့ကောင်းချင်းကြီးပဲကြွတယ်နေ့လေဟင်းမြမကောင်းလို့လားပေါ့ဘာဖုံဖုံလို့အတွေးမပေါ်ပဲခုဘာတွေးလဲဆိုတော့တပည့်တော်မုတ်စိမ်းမောင်းကြိုက်တယ် ไอ้หมูเส้นหมอกบอกมาอตี้ตรงนี้ป่ะเนี่ยยังกูมาจะไอ้หลุมอยู่ป่ะอญูเยอผุเยเลยป่ะไอ้อผุตี้ตรงนี้เสียเปียตี้จอกนี่ป่ะกว่าเออตะเปียตี้โหลไอ้เสียเปียตี้จอกโหลป่ะแล้วพยุงอยู่จอกโหลไอ้หลุลี้ล่ะไอ้ตี้ตรงเป็ดอัจฉันนี่แม้ๆป่าจินน่ะบ่เนาะ
Tapi tu awak jauh ni luar le tu awak, tu awak elu ni, papa ni ni, awak anjur ni. Tapi tu awak ni, elu ni tu, ayah gue bi tu, ah, ayah di tu ni memang papa tu, kelis lor, hulur lor, macam biar bau, elu ni. Tapi ngaruh gue tu awak, di lu ni tu jengah buat, tapi adui macam bau bau, no. Nak hatu ngalang. Hom mana dah, elu ni dia bau biar cengji ngutol lah, hom lah. Pianya si, nama orang saya minat de. Tapi biar, belum nama orang saya di mana le. Si dah kau le si ame, niang kau le si ame, si kau le si ame, niang kau le si ame. Nama itu ada sahaja. Tapi si kau ni bermuai ni lo, niang kau ni mabai ni be. Kalau main ada down tu lo down mah bo. Niang kau ni bersuara ni le, si kau mabai ni le, macam ni jauh down tu lo down mah ni. Tapi apa kau ni le ni mana dia jauh ku cai dah la, si demen jauh ku, si demen dah ku cai dah la. Amiya cing ni ada sura. Di kawan ada dandor, di kawan ada dami di bazaranadi. Di kawan pada dandor, di kawan pada dami di bazaranadi. Rada kawan ada dandor, rada ada dami di bazaranadi. Rada kawan pada dandor, rada pada dami di bazaranadi. Tapa kaya beri tangwe di, ada di dami di, dekati. Tapa kaya beri tangwe di, pada di dami di, dekati. Padam bayang kaya tengkara, anda tidak mesti dekati. Padam bayang kaya tengkara, anda tidak mesti dekati. Di anak pernah kami tang atuk dah gayo, tak yang kau ni berdosa atuk lu yang memihatin lah. Sekarang ni jiwa atuk ni yang ni obi memihatin lah. Hula, tu apa pun lah. Taruh anak pernah atuk dia kama, kau ni si demen saat lu lekwa, juli sandai. Dali sanai, juli sanai, dali sanai, dali sanai, juli sanai ni sahaja jawabala, sahaja jawabala. Dengan anak anak kemudian ada dengan dah segang ni atau ni di ayam ni dia gomien ni dah segeri aji ni dah mula, segeri gomchan dah lu atau lu kau ni dah pilih ni yo, atau lu kau ni dah pilih ni yo, segang ni gom sahaja ni dah ni, segang ni gom sahaja ni dah ni. Wenye liga, wenye tuade liga, tuade dure, sihir liga, sihir dure luar dure, dure aga dure, tiada tiada, luaran luaran, pura pura, nuiran nuiran, ira ira, dari teh biasa amlu lor. Jadi anak anak kemudian atuh de akama, si kongli le saji bala, niang kongli le saji bala, si kongli ne le atuh ji bala, niang kongli ne le atuh ji bala, si kongli ne jibe dosa usaha ni luta, jadi tiaruh ya me dua, ada me biu. Apa dah ini lakukan dong pelana? Yang kau ni jibe, atau ni deh bego jero. Yang kau alat di singkong mula, alat tadi kau mula. Si kau ni ni lewanya dah we. Si kau ni ni si chana musura poma lebe. Tiada atau ada, ada dah gua dua cai biro. Si di dah gua di depan di kali. Yang kau ni ni atau dia kama lebe. Yang chana biro biri domna dah pilih ni di dah we. Si chana dulu biri domna dah pilih ni na abe, niang chana dulu biri domna dah pilih ni na abe. Ado kudia atau deka, gua gua change, gua gua change, gua gua change. Ada ngado aku sirme jang meroine pada biro, mana satu ini mana satu pada biro, jang pionye ma, aku jama borapa. Huda we no dia atau dah le, anapa na atau le vale si kongli ne atau lai, niang kongli ne atau lai, si kongli usangbi atau lai, niang kongli usangbi atau lai. Gua gua di dong, gua gua di dong, gua gua di dong. Pula no dri buaro yo. Si kongli ne be buapa, tak kali niang kongli wen lah dat de, niang kongli wen lah dat de. Hula. Tapi begamatan atau mulai cai de begamatan atau mana no dri buamala. Aduhan kami tan buah mula, kami tan di sini buah mula. Tapi mungkin loga yoji ini, si kau ni leci, yang kau ni leci. Loga yoji ini, si kau tu kuda ni mah biu li. Si kau ni leci ada, yang kau ni leci ada. Anak bana log atau deh sura. Mimi ro di anak bana thali wone di loga jiwe, di loga we, di loga we. Enaku si kau ni leci de, enaku yang kau ni leci de, enaku yang kau ni leci de, enaku si kau ni leci de. Rika kalau si kau ni yang kau ni di anak-anak loka aku, anak-anak kaya loka aku cinta ye, terloka loko ni dah beli, terloka loko si kau ni cinta de, terloka loko yang kau ni cinta de, itu lomio anak-anak kemudian atau ini si kau ni yang kau ni pilih lah biro,
Anapana kamatang, anapana kaya, anapana kaya, logango. Say gone and young gone and cheat at him. Go ingle go, say gone and cheat at the young gone and cheat at it. Go bangwaching or say gone and cheat at the young gone and cheat at it. Hold on. Shame. Then I beat her. Oh, okay, said Yogene. Mamma, she did again. Okay, I lose her. Gay Diana needed to do a gondo. Anabana Gamatan Atu desura. Say gongly de chi, yang gongly ne chi, but do adan le so goes like go wadana. Go baramibo moody birova. Dame say gongly ne le chi dat bazi, yang gongly ne le chi dat body. Say gong yang gongly, Anabana Gamatango, chi dat yang go me dazule, say gongly chi dat de yang gongly chi dat de. Go bang watching ole, say gong yang gong, no mule ne chi dat de. Say gone chi, that binyadi do rabo nyang gone chi, the binyadi do bido, di that binyadi, the binyadi, say gong yang gone away, pudumyan kudo, pudumyan kudo, say goodumyan kudo de pi, kudo a bide, gongyo chandari, sanza, kanza bi, wibadananya ya, menyan punya ya, nebango, san win nine de, duro gondi, pitya, bazi gong the di. เกกูปิฏฐาได้กุตุติอาลุอเมญวิไลจายอ๋ออาลองจาจาตะเมียอเมียอเมียอเมียยุรมูจาบากงดอดาดุดาดุอาลองจาจาตะเมียอเมียอเมียอเมียยุรมูจาบากงดอดาดุ Dadu, dadu. Along Chacha Damia, Amia, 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 Yuramuja Bagondo, dadu, dadu, dadu.